Deze week worden in Burma de eerste vrije verkiezingen gehouden. In het land zijn veel jonge mensen niet gewend om inspraak te hebben in politiek. Ook zijn velen er niet echt in geïnteresseerd. Hoewel het ook voor hen erg belangrijk is. မြန်မာနိုင်ငံမှာလက်ရှိသမ္မတတမီမတိခဲ့လူငယ်တော်တော်များများအခုချိန်မှာပေါ့နော်အဲ့ရွေးကောက်ပွဲနဲ့ပတ်သက်ပြီးတော့စိတ်ဝင်စားအောင်ဆိုတဲ့စိတ်ဝင်စားရကောင်းမှန်းကိုမတိကျတဲ့သူတွေတော်တော်များတယ်မှာအဲ့ဖြစ်လူငယ်တွေကအခုခေတ်မှာအပျော်တွေနဲ့အချိန်ကုန်နေရများတယ်မှာအဲ့တော့ချိန်ကုန်နေတဲ့လူတွေကိုလည်းပဲပို့ပြီးတော့အဆင်ပြေလာနိုင်အောင်လို့တက်တူမှာဆိုရင်တက်တူမှာအချိန်ပိုင်းလေးပေါ့ workshop လေးပဲဖြစ်လုပ်ပေးတာတို့ကျောင်းဆိုရင်လည်းကျောင်း workshop လေးပဲလုပ်ပေးတာတို့လုပ်ပေးနိုင်မယ်ဆိုရင်information ကိုလည်းလူလူချာမှာများများပြည့်အောင်လုပ်ပေးနိုင်မယ်ဆိုရင်သူတို့တွေလည်းတကယ်ပါဝင်လာနိုင်မယ်လို့မှတ်ထင်ပါတယ် Hoewel kinderen onder de 18 niet mogen stemmen, kunnen de stemmen van volwassenen wel zorgen voor een betere toekomst. Voor betere scholing, voor betere gezondheidszorg en betere sociale zekerheid. Wat de uitkomsten van de verkiezingen in november ook zullen zijn, het zal een lange termijn effect hebben op zowel de kinderen in Burma als hun families.